ນີ້ແຫຼະ ບ່າວນິວກໍຢູ່ເຮືອນນີ້ແຫຼະ ກຳລັງຖ່າຍຄລິບຢູ່. ນິວມາຜູ້ດຽວ? ແມ່ນ. ເປັນແນວໃດຢູ່ ເປັນແນວໃດ? ກຳລັງເມືອ ກຳລັງອອກເມືອ ກໍຫາກໍກຳລັງຮອດອັນນີ້ ຮອດເຈີ ຫາກໍອອກມານາເຕີຍ ຫາຮອດນາເຕີຍ. ເປັນແນວໃດແດ່? ດຽວຊິພາໝໍບີອັນໄປໂຮງບານກ່ອນ ໄຂ້ຂຶ້ນແຮງ ໄຂ້ຂຶ້ນນະ ໄຂ້ຫວັດບໍ່ຈັກນະ. ຢ້ານ ແຕ່ຈັ່ງວ່າໄຂ້ຫຼົງປ່ານີ້ກໍບໍ່ແຮງ ໄຂ້ຫຼົງປ່າ ປ່າກໍຊົ່ວໂມງໜຶ່ງ ຜູກແຂນເອົາແດ່ເດີ. ຍາຍໆ ບໍ່? อะไรเนี่ย อะไร ใครเนี่ย ใຄຣເນຍ? ໂອ້ ໜູເອງ. ນ້ຳຂີງ ຂະໜົມນີ້ ເບິ່ງ ນ້າບ່າວຊິເອົາໃຫ້ເບິ່ງ ແບ່ງໃຫ້ນ້ອງກິນນຳບໍ່? ນ້ອງຫຼືເອື້ອຍ? ເອື້ອຍ. ກິນນົມເຈົ້າເດີນີ້ເດີ. ອັນນີ້ຂະໜົມ ແບ່ງກັນກິນເດີ. ເຮົາກໍຫັນໄປເບິ່ງ ເຮົາກໍບໍ່ເຫັນໃຜ ສຽງຄົນແບບຢູ່ໃນບ່ອນກົກໝວກແອັບເປິ້ນຫັ້ນເດ ແບບຄືມີຄົນລີ້ນັ້ນແຫຼະ ສຽງ ອັນນ່າ ອາຍຸປະມານ 60 ຫາ 70 ປີ ຜູ້ເຖົ້າຜູ້ຊາຍ ເອີ້ນໃສ່ເຮົາ ເອີ້ນຊື່ເຮົາ ແບບຄືເພິ່ນຊິຖາມຫັ້ນແຫຼະວ່າໄປໃສ ຄືດຽວນີ້ແບບຄືບໍ່ເຫັນຫັ້ນນະ ແບບປົກກະຕິເຮົາກໍຢູ່ເຮືອນຫັ້ນນະ ເຮົາໄປເຮືອນແມ່ເຖົ້າ ເຮົາກໍມາຢູ່ດົນເຕີບຢູ່ ແຕ່ວ່າເຮົາມາພີ້ແລ້ວເຮົາບໍ່ໄດ້ຈຸດທູບຂອບເພິ່ນ ແລ້ວມື້ໂຕເຈົ້າໄປຖ່າຍຄລິບມື້ວານນີ້ ເຮົາກໍບໍ່ໄດ້ບອກເພິ່ນໃດ ເຮົາລືມຈຸດ. ເພິ່ນຕື່ນເດ້ ເພິ່ນທ້ວງ. ແມ່ນວ່າໃຜມາເດ້ ຄືຫຼາຍແທ້ ອີ່ຫຍັງປະມານນີ້ ເພິ່ນລະທ້ວງເຮົາ ແຕ່ຄິດກ່ອນ. ເຫັນນ້ອງເພິ່ນດຸຕິບໍ່? ໝໍລາວວຽດ. ຮະ? ໄປໂຮງໝໍລາວວຽດ. ບີເປັນຫຍັງ? ເຈັບຫົວ. ບີເຈັບຫົວ. ດຽວຊິພາບີໄປໂຮງໝໍລາວວຽດໄປກ່ອນ ເພາະວ່າເຈັບຫົວແຮງ ເບິ່ງກ່ອນວ່າຊິໄດ້ອັນແວ່ຫາເພື່ອນຢູ່ບໍ່. ໂຮງໝໍລາວວຽດ ນີ້ ເຊໂນນີ້ ໃຊ່ ບໍ່ ຂ້ອຍຢ້ານມາພີ້ແຫຼະ ເພາະວ່າ ເນັດກໍບໍ່ມີ. ຂວັນອ່ອນ ຢ້ານຂວັນເພິ່ນອ່ອນເສຍ ເອົາຜ້າຜູກແຂນໄປບໍ່? ຈັ່ງວ່າ ເອົາຜ້າຜູກແຂນ ໄປຜູກເອົາ. ຜູກເອີ້ນຂວັນ ນ້ອງໂບກໍ ອັນນັ້ນກໍບໍ່ໄດ້ຢ້ານຢູ່ແລ້ວ ຢູ່ບໍ່ເປັນແລ້ວ ກົ້ນອອກຄວັນແລ້ວ ຢາກໄປແລ້ວ. ໄປຫາແລ້ວ. ພີ່ນ້ອງເອີຍ ໄປເບິ່ງລໍລຸ້ນນຳກັນວ່າ ພາວະນາບໍ່ໃຫ້ເປັນໜັກຫັ້ນແຫຼະ ພີ່ນ້ອງເອີຍເນາະ ໃຫ້ໄປສັກເບິ່ງສັກຢາ ກໍຢາກໃຫ້ພັກຜ່ອນ ແລ້ວກໍບໍ່ໃຫ້ເປັນໜັກນະ. ຄືວ່າມັນເຢັນນີ້ຍັງດີຢູ່ເນາະ. ໂດຍ. ໄປ ພີ່ນ້ອງເອີຍ ຂີ່ແມງຕະໄຊມາ ພີ່ນ້ອງເອີຍເນາະ ເອົາເຫຼັກນີ້ມາໃຫ້ບ່າວພັດໄຊນຳ ວ່າຊັ້ນ ພີ່ນ້ອງເອີຍ. ໂຕ ຫັກອີກແລ້ວອັນນີ້ ຍູ້ຕຳໂຕະຕຳຕັ່ງ ພີ່ນ້ອງເອີຍເນາະ. ໂອ້ຍ ພີ່ນ້ອງເອີຍເນາະ. ໂຕ ໃຊ່ ຍາຍໆ ບໍ່? อะไรเนี่ย อะไร ใครเนี่ย ใครเนี่ย? ໂອ້ ໜູເອງ. ນ້ຳຂີງ ຂະໜົມນີ້ ເບິ່ງ ນ້າບ່າວຊິເອົາໃຫ້ເບິ່ງ ແບ່ງໃຫ້ນ້ອງກິນນຳບໍ່? ນ້ອງຫຼືເອື້ອຍ? ເອື້ອຍ. ກິນນົມເຈົ້າເດີນີ້ເດີ. ອັນນີ້ຂະໜົມ ແບ່ງກັນກິນເດີ. ດີໃຈເດ້ນ້ອງເອີຍ ຫຼານໆ ກໍໄດ້. ສະບາຍດີ. ເອົາໃບເຕີຍໄປໃສມື້ນີ້? ເດ້ ໃບເຕີຍ. ເອີ ສະບາຍດີ. ວ່າຊິໄປຢ້ຽມຄົນໄຂ້ຢູ່ວ່າ ໄດ້ຍິນຂ່າວວ່ານອນຢູ່ເຮືອນວ່າ ໄປໃສບໍ່ໄດ້ວ່າ. ຫາແຕ່ມາບໍ່? ສະບາຍດີ. ມີແລ້ວບໍ່ໄຂ້? ໄຂ້ຂຶ້ນແລ້ວ. ໂດຍ ວ່າຊິໄປຢ້ຽມຢູ່ເຮືອນຢູ່. ຂະໜົມອະ. ໂດຍ ຂອບໃຈຫຼາຍໆ. ໂດຍ ມາແຕ່ເມືອງຈຳພອນ ໄປຊ່ວຍໄພນ້ຳຖ້ວມມາ. ໄປໄກແທ້. ໄປຈຳພອນພຸ້ນ. ທາງເພິ່ນໄປຫຼົງປ່າບໍ່ທາງນະ? ຄືວ່າແຊັດວ່າຫຼົງປ່າ. ໄປຢູ່ຮອດນັ້ນແຫຼະ ຖ້າແຊັດຫາວ່າກີ້ນີ້ກໍວ່າກຳລັງມາວ່າ ຄືວ່າຢູ່ໂພນສິມວ່າຊັ້ນ. ແມ່ນ. ແລ່ໝົດສົ້ງເສື້ອ ມາແບບນີ້ເລີຍເນາະ. ມາແບບນີ້ເລີຍ ນ້ຳກໍຍັງບໍ່ອາບອີກ ປ່ຽນແຕ່ສົ້ງ. ນັ່ງພີ້ເຕີຍ ນັ່ງພີ້. ກິນມາແລ້ວ ກິນມາແຕ່ຫຼັກ 3 ພຸ້ນ. ກິນນີ້ຈັ່ງໃດ ຖ້າທີມງານມາ. ໂອເຄ ມີອະໄລສູ່ກິນ? ລາບໝູກັບສະຫຼັດໂລ. ເມນູເດັດອີກແລ້ວພີ່ນ້ອງເອີຍ. ມາຝາກທ້ອງຝາກໄສ້ຢູ່ພີ້ແຫຼະແຕ່ລະມື້ເນາະພີ່ນ້ອງເນາະ. ມາກິນນຳກັນນີ້ແຫຼະ. ຖ້າທີມງານມາພຸ້ນແຫຼະ ຊິມາຮອດ. ບໍ່ແມ່ນຖ້າແຟນເພິ່ນມາບໍ່? ໄດ້ ຖ້າທີມງານນີ້ແຫຼະ. ແມ່ນບໍ່ທີມງານ? ທີມງານຫຼືແຟນໃບເຕີຍ? ຢ້ານວ່າຖ້າແຟນ. ບາບີກໍໄປນຳກັນເດ້ເນາະ. ແມ່ນ ໄປກັນກັບໂຕນີ້ ບໍ່ໄປໃສ. ໂອ້ ໄປສາມຄົນ. ໂດຍ ໂດຍ ກໍຊິໄປນຳຫັ້ນແຫຼະ ແຕ່ຢູ່ເຮືອນດີກວ່ານະ. ໂດຍ ເຮັດກິນເຮັດຢູ່ນີ້ແຫຼະ. ເຮັດຖ້າເນາະ. ໂດຍ ໄດ້ກວ່າໄປນຳກັນ ເພາະວ່າໄປກັບອ້າຍເພິ່ນເດ້ພີ່ນ້ອງເອີຍ. ໄດ້ແນວ ມື້ອື່ນຈັ່ງໄປລອຍນ້ຳນຳກັນ. ລອຍຢູ່ຊື່ ເມືອງຈຳພອນ. ໂອ້ ໄປໄກ. ຊິລອຍໃນນ້ຳ ຫຼືວ່າຊິລອຍໄປນຳນ້ຳ? ລອຍຫຼືຊິໄຫຼ? ນ້ຳຫຼາຍບໍ່ຢູ່? ໂອ້ ຫຼາຍເດ້. ຖ້ວມບໍ່ຫຼັງຄາ? ບໍ່ຖ້ວມ ເກືອບ ເກືອບບໍ່? ສ່ວນຫຼາຍແຖວນັ້ນມີເປັນເຮືອນສອງຊັ້ນເດ້ ກະແນມເຮືອນຊັ້ນດຽວກະບະ ເກືອບເລີຍເນາະ. ວິດຫົວນະ ວິດຫົວ. ຢູ່ດຽວກໍຖ້ວມເນາະນ້ຳ. ໂດຍ ວ່າແລ້ວເພິ່ນເປີດເຂື່ອນເດ້ ລະບາຍນ້ຳ ລະບາຍເຂື່ອນແຕກ ແຮງຊິໜັກ ແຮງຊິເອົາບໍ່ຢູ່ເລີຍ. ແມ່ນ ມັນທີບແຖວນີ້. ແມ່ນແຫຼະ ໃຄແຕ່ເຊໂນສູງເນາະ. ໂດຍ ຄະແນນວ່າເຮົາຖ້ວມຂ້າພຽງຫົວນີ້ຕາຍໝົດທີບແຖວນີ້. ໂອ້ຍ ໄປເບິດແລ້ວແຖວນັ້ນ. ໂດຍ ກະເວົ້າບໍ່ແມ່ນວ່າເວົ້າບໍ່ນັ້ນໄດ໋ພີ່ນ້ອງເອີຍ ເວົ້າອີ່ຫຼີຄວາມຈິງນີ້ແຫຼະ. ແມ່ນ ຄະແນນເຊໂນຖ້ວມກະແຖວນີ້ກະປ້າຖືວ່າໝົດລະ. ແມ່ນ ທາງຂຶ້ນມາບ້ານສາວເບວກໍບໍ່ຂຶ້ນສູງເລີຍ. ໂດຍ ບ້ານສາວເບວນີ້ກໍຢູ່ຈອມເດ້ນີ້. ແມ່ນ ເບິ່ງ ປະບືນຂຶ້ນມາແຕ່ພຸ້ນເດ້. ແມ່ນ ກິນເຂົ້າບໍ່ກິນນີ້? ແມ່ນ ເຂົ້າກິນນີ້ ອົດບໍ່ໄຫວ ທົນບໍ່ໄດ້. ກິນເຂົ້າມື້ນີ້ ກິນເຂົ້າຄາບດຽວເບິດມື້ມື້ນີ້ກະ ບໍ່? ແມ່ນ. ລະວັງເດີ ກິນເຂົ້າພໍດີອັນນ້ອງເພິ່ນເອົາເຂົ້າມາໃຫ້ກິນ ກໍເລີຍກິນອີກ. ງານມາກິນອີກ ກິນຕໍ່ ບໍ່ໄດ້ເວົ້າຫຼາຍເລື່ອງເນາະ. ໃສ່ໃບເຕີຍໄຄແດ່ລະບໍ່? ຍິ້ມໃຫ້ເບິ່ງດູ. ນ້ອງໂບໄປຫາຝັ່ງແລງນີ້. ໂດຍ ວ່າຊິມາຊວນອັນໂບກັບເບວໄປຢ້ຽມເພິ່ນວ່າມື້ນີ້. ໂດຍ ເລີຍວ່າມາແລ້ວ ໂອ້ ເໝັນເດ້. ເອົ້າ ບ່າວເມກເດ້ຊະ? ບ່າວເມກເພິ່ນຢູ່ຫ້ອງ ບໍ່ໄດ້ອອກມາ ເພິ່ນຄືຊິເມື່ອຍແລ້ວ ຍ່າງເບິດມື້ ໄປເບິດມື້ເລີຍເນາະ. ໂດຍ ຍາວເລີຍ ໄປແຈກເຄື່ອງບໍ່ ຫຼືວ່າແນວໃດ? ແມ່ນ ໄປແຈກເຄື່ອງ ໄປແຈກເສື້ອຜ້າກັບນ້ຳແພັກນ້ອຍນີ້ລະ. ໝົດໄປ 30 ແພັກ ພໍໄດ້ຊ່ອຍໆກັນແຫຼະເນາະ ນ້ຳຖ້ວມ. ໂດຍ ຂອງກິນຢູ່ກໍຍາກແລ້ວ. ແມ່ນ ກໍມີແຕ່ມື້ອື່ນຊິຊື້ມາມ່າໄປກັບນ້ຳ ພີ່ນ້ອງເອີຍເນາະ. ກໍປະຊາສຳພັນເຖິງພໍ່ແມ່ພີ່ນ້ອງໝົດທຸກຜູ້ທຸກຄົນນັ້ນແຫຼະເນາະ ຜູ້ໃດມີໃຈບຸນໃຈສັດທາກໍເມດຕາທາງຊາວບ້ານເພິ່ນເນາະ ກໍຍິນດີເດີພີ່ນ້ອງເດີ ເປັນສະພານບຸນໃຫ້. ມື້ອື່ນນີ້ກໍບ່າວຕຽງກໍໄປພີ່ນ້ອງເອີຍເນາະ ລະດົມກັນເນາະພີ່ນ້ອງເນາະ ຈັກຊິໄດ້ສ່ຳໃດແລ້ວ ກໍລໍເບິ່ງລໍຊົມນຳກັນພີ່ນ້ອງເອີຍເນາະ. ເວົ້າພີ່ນ້ອງເອີຍເນາະ ກໍລີ້ນພັນກັນແລ້ວໄດ໋ບາດນີ້ ເມື່ອຍເດ້ ຍ່າງລຸຍນ້ຳ ຍ່າງລຸຍນ້ຳກັບຍ່າງທຳມະດາມັນຕ່າງກັນໃດ໋ພີ່ນ້ອງເອີຍເນາະ. ເຫັນໃນຄລິບຄືວ່າສັ້ນໆຢູ່ ແຕ່ວ່າເພື່ອອັນນັ້ນນະ ຈົນໝົດມື້. ກິນແມ່ຂະໜົມ ແກະແມ່ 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 ແກະແມ່ໃບເຕີຍ ແກະແມ່ ເບິ່ງໄປເອົານົມກິນກ່ອນ. ແຊບບໍ່ນ້ຳຂີງ? ໂອ້ ແຊບ ແຊບ. ແມ່ນ ຫາແຕ່ມາແຕ່ເມືອງຈຳພອນ ກໍເລີຍແລ່ນມາພີ້. ບໍ່ມີແຮງແກະແລ້ວ. ໄປຊິນອນຢູ່ເຮືອນພຸ້ນເລີຍໄດ໋ມື້ນີ້ນະ. ຫາແຕ່ເລີກວຽກບໍ່ເຈົ້າ? ໄປຄິດເມົາຢາ. ໂດຍ ໜ້ອຍໜຶ່ງ. ເປັນແຕ່ຈັກມື້ໄຂ້ນະ? ຫາກໍມື້ຄືນນີ້. ຫາແຕ່ເປັນມື້ຄືນນີ້. ມື້ຄືນນີ້ແຮງເຕີບຢູ່. ບໍ່? ແມ່ນ ມີແຕ່ຢາກໄຫ້ມື້ຄືນນີ້ນະ. ມີແຕ່ຢາກໄຫ້? ເອົາ ຄືຢາກໄຫ້? ໃຜຖາມຫຍັງກໍມີແຕ່ຢາກໄຫ້. ເອົ້າ ຄືວ່າເປັນແນວນັ້ນ? ບໍ່ຮູ້ຄືກັນ. ເປັນໄປແລ້ວເນາະສາວຂ້ອຍ ພີ່ນ້ອງເອີຍ. ຄືນນ້ຳຕາຍ້ອຍແຊະໆຢູ່ເດ້. ບໍ່? ເອີ ໃຜເຮັດຫຍັງກໍໄຫ້ ບໍ່? ໃຜຖາມຫຍັງ ໃຜເວົ້າຫຍັງນຳກໍມີແຕ່ຢາກໄຫ້. ເອົ້າ ມັນກໍເປັນແນວນັ້ນ. ເປັນຫຼາຍ ບາງຄົນເປັນ. ບໍ່? ເປັນຢູ່ບໍ່ມາ. ແລ້ວກໍພໍດີອັນນັ້ນມາຜູກແຂນໃຫ້ຍ່າກັບອັນນັ້ນຜູກແຂນໃຫ້ ແລ້ວເພິ່ນເລີຍໃຫ້ໄປຫາໝໍ ໝໍດູຫັ້ນເດ. ໂດຍ. ແລ້ວເລົ່າອາການໂຕເຮົາເປັນໃຫ້ຟັງມື້ຄືນນີ້ ໝໍເພິ່ນວ່າເຮົາໄປເຮືອນ ແບບເຮົາໄປທ່ຽວໄປເຮືອນແລ້ວບໍ່ໄດ້ຈູດທູບບອກຂໍຮັກສາບໍ່ ຫຼືແນວໃດ ແລ້ວເຮົາພັດລືມ ເຮົາໄປແຕ່ລະເທື່ອ ບໍ່ ເຮົາໄປກໍມີແຕ່ມາໄປເຮັດວຽກ ແລ້ວກໍມາເຮືອນເຮົາເອງ. ແລ້ວເພິ່ນກໍທ້ວງວ່າ ຢ້ານເຮົາມາຢູ່ພີ້ແລ້ວເຮົາຍັງບໍ່ໄດ້ຈຸດທູບບອກເພິ່ນນຳ ມັນເປັນທັງສອງເຮືອນ ແບບຖ້າສົມມຸດເຮົາໄປພຸ້ນແລ້ວເຮົາຍັງບໍ່ໄດ້ຈຸດທູບບອກຫັ້ນນະ. ໂດຍ. ແຕ່ວ່າໂຕມື້ເຮົາເລົ່າສູ່ຟັງມື້ນັ້ນແຫຼະ ໂຕວ່າມີຄົນເອີ້ນຊື່ເຮົານັ້ນແຫຼະ. ອໍ ມື້ນັ້ນແຫຼະ. ມື້ໃດໄປເຕີຍ? ຕອນເຮົາອອກມາຫວ່າງທິດຫຼັງນີ້ແຫຼະ ເຮົາໄປໄຕ້ໄຟເຮືອນຕອນປະມານ 11 ໂມງຄືນຫັ້ນເດ. ເຮົາອອກມາ ເຮົາອັດປະຕູແລ້ວມັນແບບມັນສຽງງຽບເບິດເລີຍຫັ້ນນະ. ໂດຍ. ເຮົາກຳລັງຊິກ້າວຂຶ້ນລົດ ແລ້ວມີຄົນສຽງເອີ້ນເຮົາວ່າ ເຕີຍ ແບບສຽງລາກຍາວໜ້ອຍໜຶ່ງ ແລ້ວກະເຮົາ ໂອ້ຍ ເຮົາກະຫັນໄປເບິ່ງ ເຮົາກະບໍ່ເຫັນໃຜ ແບບສຽງຄົນແບບຢູ່ໃນບ່ອນກົກໝວກແອັບເປິ້ນຫັ້ນເດ ແບບຄືມີຄົນລີ້ໃນນັ້ນແຫຼະ. ສຽງ ອັນນ່າ ອາຍຸປະມານ 60 ຫາ 70 ປີ ຜູ້ເຖົ້າຜູ້ຊາຍເອີ້ນໃສ່ເຮົາ ເອີ້ນຊື່ເຮົາ ແບບຄືເພິ່ນຊິຖາມຫັ້ນແຫຼະວ່າໄປໃສ ຄືດຽວນີ້ແບບຄືບໍ່ເຫັນຫັ້ນນະ ແບບປົກກະຕິເຮົາກໍຢູ່ເຮືອນຫັ້ນນະ ເຮົາໄປເຮືອນແມ່ເຖົ້າ ເຮົາກໍມາຢູ່ດົນເຕີບຢູ່ ແຕ່ວ່າເຮົາມາພີ້ແລ້ວເຮົາບໍ່ໄດ້ຈຸດທູບຂອບເພິ່ນ ແລ້ວມື້ໂຕເຈົ້າໄປຖ່າຍຄລິບມື້ວານນີ້ ເຮົາກໍບໍ່ໄດ້ບອກເພິ່ນໃດ ເຮົາລືມຈຸດ. ເພິ່ນຕື່ນເດ້ ເພິ່ນທ້ວງ. ແມ່ນວ່າໃຜມາເດ້ ຄືຫຼາຍແທ້ ອີ່ຫຍັງປະມານນີ້. ໂດຍ ແລ້ວເພິ່ນລະທ້ວງເຮົາ ແຕ່ທິດກ່ອນເຮົາກໍບໍ່ໄດ້ເອະໃຈຫຍັງຕອນເພິ່ນເອີ້ນໃສ່ເຮົານະ. ໂດຍ. ແລ້ວມາມື້ຄືນນີ້ແຫຼະ ໃຜຖາມຫຍັງກໍມີແຕ່ຢາກໄຫ້ ນ້ຳຕາກ້ຳໜ່ວຍ. ແນວນັ້ນເນາະ ພີ່ນ້ອງ ເອີຍ ຂອງຮັກສາທ້ວງເດ້ ຢູ່ເຮືອນນີ້ກໍແຮງເດ້ ຢູ່ເຮືອນນີ້ຕ້ອງເວົ້າ. ໂດຍ. ຄືແບບໃຜມາເດັກນ້ອຍ ຄວາມເຊື່ອ ພີ່ນ້ອງເອີຍເນາະ ຄວາມເຊື່ອຂອງບ້ານເມືອງນີ້ແຫຼະ ມັນກະ ມື້ເຊົ້ານີ້ໄປຈຸດທູບບອກແລ້ວ ແລ້ວກະ ມີທຸກເຮືອນທຸກຫຼັງແຫຼະ. ຕອນຈຸດທູບບອກ ເຮົາກໍຢາກໄຫ້ໄດ໋ ນ້ຳຕາຍ້ອຍຢູ່. ແລ້ວບັດແລ້ວຈຸດທູບແລ້ວປຸບ ປະມານອັນນ່າ ຕອນທ່ຽງແຫຼະ ເຮົາຈຸດຕອນເຊົ້າແລ້ວ ປະມານ 4-5 ຊົ່ວໂມງປຸບ ເຮົາກໍເລີ່ມແບບ ຕອນເຮົາລະຈຸດນະ ເຮົາເລີ່ມ ເຮົາຢາກຮາກ ແບບເຮົາວິນຫົວແຮງ ຍໍຫຍັງກໍບໍ່ໄດ້ຫຍັງ ແລ້ວກໍຫາຍໃຈແບບຄືຫາຍໃຈບໍ່ອອກນີ້ແຫຼະ. ບັດແລ້ວຈຸດແລ້ວປຸບ ແລ້ວກໍມັນກໍເລີ່ມຫາຍໃຈທົ່ວທ້ອງໜ້ອຍໜຶ່ງ ຈົນແບບເຮົາຍ່າງຫຼາຍເຮົາກໍເມື່ອຍຫັ້ນນະ. ໂດຍ ແລ້ວບັດນີ້ຫາ ຈຸດທູບແລ້ວ ແລ້ວກໍເຊົາຢາກຮາກຫາ ບໍ່ໄດ້ຢາກຮາກເລີຍ. ແລ້ວບັດນີ້ນະ ເວລາເຮົາຍໍຂອງໜັກກໍມີຢູ່ໜັກຫົວ ແຕ່ວ່າມັນໄຄກວ່າຫຼາຍຕອນ ມັນກໍຄ່ອຍມາຍໄປຫັ້ນແຫຼະ. ທັນລະຈຸດທູບຫັ້ນນະ ເຮົາຈຸດທູບແລ້ວປຸບ ແບບມັນໄຄຂຶ້ນຫຼາຍຢູ່. ໂດຍ ກຳລັງວ່າ ອ້າຍຊິວ່າຊິຊວນທາງນີ້ໄປຢ້ຽມເຈົ້າວ່າ ຄືວ່າເຈົ້າຍັງບໍ່ທັນໄດ້ມາ. ວ່າຊິນອນພຸ້ນແຫຼະ ແລ້ວຄິດໄປຄິດມາກໍເລີຍພໍມາ ແລ້ວກໍເລີຍມາພີ້. ມາຫາໃຜ? ມາຫາອ້າຍນິວບໍ່? ເມື່ອຄືນນີ້ກໍຖາມຫາຢູ່ເດ້. ບໍ່ ຖາມຫາຂ້ອຍບໍ່? ແຊໄປເລີຍນະ ຫວຍ ເມືອໂຕນ. ຄວາມຈິງເດ້. ຖາມຫາຫຍັງເຕີຍ? ຖາມມື້ຊື່ເຫັນເຂົາມາ ຄົນເຄີຍມາ ບໍ່ເຄີຍ ບໍ່ມາເນາະ. ຄົນເຄີຍມາບໍ່ມາກໍຖາມ ພີ່ນ້ອງເອີຍເນາະ. ພີ່ນ້ອງເອີຍ ເມັນກະໂຕຕົວເອງແລ້ວບັດ. ໂອ້ຍ ຍັງໄປໝົດມື້ເນາະ ມາຂີ້ຄ້ານອາບນ້ຳບໍ່? ເມື່ອຍອະ. ເມື່ອຍນີ້ກໍບໍ່ອາບບໍ່ມື້ນີ້? ອາບຢູ່ເມື່ອນີ້ ບໍ່ໄດ້ ບໍ່ໄດ້ ເມື່ອຍນີ້ ກໍອາບແລ້ວເມື່ອຍເນາະ. ແມວກໍພໍແມວ. ຕອນແລກວ່າຊິນອນພຸ້ນເດີ ຂົນເຄື່ອງມາພີ້ເບິດເລີຍເດ້. ຄືຂົນມາ? ເອົາມານອນພີ້ ຂ້ອຍຂົນມາ ເລີຍ ໄດ້ໜີອອກຈາກບ້ານບໍ່? ຕັດອອກຈາກກອງມໍລະດົກແລ້ວ. ເອົ້າ ມັນຊ່າງເວົ້າແທ້ບາດນີ້ ນ້ອງໃບເຕີຍພໍ່ໄລ່ໜີອອກຈາກບ້ານ ຕັດອອກຈາກກອງມໍລະດົກຕົກທອດ. ກອງມໍລະດົກປະຈຳຕົ້ນໄມ້ເລີຍ ຕົ້ນມະມ່ວງເລີຍ ບັກຫຼາຍເກີນ ບໍ່? ທັງຕົ້ນມະມ່ວງແອັບເປິ້ນ ຕົ້ນມະມ່ວງສາມລະດູ ແລ້ວກໍຕົ້ນມະມ່ວງຕົວໃຫຍ່ມັນໆເດ້. ມະມ່ວງເຮືອນນ້ອງເພິ່ນແຊບເດ້. ໃຫຍ່ ຫົວກໍມີ ໜ່ວຍໜຶ່ງຫາປະມານໂລປາຍ. ອໍ ໂທ້ ເລິກແທ້. ມັນໃຫຍ່ ມັນມັນພ້ອມເດ້. ໂດຍ. ກໍສົງການເຂົາມາແຫ່ ມາແຫ່ອ້ອມບ້ານເນາະ ບາງຕົ້ນໜ່ວຍໃຫຍ່ນ້ອຍເຂົາຍັງໄປກັດກິນ ຕື່ນເຊົ້າມາເຫັນແຕ່ຮອຍແຂ້ວໃນຕົ້ນມະມ່ວງ. ຫ້າມປິດ ກັດກິນເລີຍ. ເອົາເນາະ ໂຕເບີດເຂົາປິດ. ກັດຕົ້ນເລີຍ. ແຮ່ງກະເທີນເຂົາກັດ ແລ້ວກໍໃຫ້ເຂົາປິດຊະ. ຄືແບບເພິ່ນເຮັດຄອນເທັນຫຍັງກໍ ຖ້າກັດເອົາເປັນແຟນເລີຍວ່າ ແຮ່ງກັດບັກນະກະ. ມັນຄືເໝາະ. ຂໍອະນຸຍາດລິບໃຫ້ຫຼຸດໄປທົ່ວກະຢາ ແກງຢູ່ເດ້. ມັນຍັງບໍ່ມີເຮີ້ຍ. ຢູ່ ຈະຕ້ອງກິນກ້ວຍ. ກິນ ບໍ່ຊັ້ນກໍກິນອັນນີ້ ຕ້ອງ ກິນໄດ້ໄໝ? ກັດແມ່ນແລ້ວກໍຫັກເອົາ. ຫັກແລ້ວກໍໄປຫຍ້ຳຢູ່ໃນ. ຢ່ານະນາງໃບເຕີຍ ປ່ອຍມັນໄປຊະເຖາະ ລາວໄມ່ຢາກຊ່ອງແດງ. ເອົາຊະໄປ ເອົາອອກໄປ ເອົາລົງດຸ່ງນະ. ຈັກມາແຕ່ໃສ ລືມເລີຍ ມາແຕ່ຕອນກາງຄືນ. ແມວໃຜ? ຈັກ. ເປັນແມວຈອນ ຄຸ້ນເນາະ ມັນມາຖູຂາຖູແຂນນະ. ລືມນີ້ໄດ້ກິນແລ້ວກໍລືມ ເອົາມາຕະຫຼອດເລີຍ ແຕ່ບໍ່ໃຫ້ກິນໃຫ້ໄດ້ຫາຍ່າງອ້ອມ ແລ້ວກໍຖູແຂນຖູຂານັ້ນແຫຼະ. ອ້ອນຕິ. ທັງແມວສະໜຸກຫາສາມສີ່ອັນນີ້ໄດ໋ ມັນຄາບນ້ອງແມວມາໃຫ້. ໂອ້ ໄດ້ນ້ອງແມວແລ້ວກໍ ໝານເດ້ ເຄື່ອງລ້າງເລີຍນະ. ບໍ່ ສະໜຸກເລີຍໄດ້ນ້ອງແມວ. ແຕ່ກີ້ຂ້ອຍເປັນແມ່ໝາກກຸ້ງໄກ່ ຂ້ອຍເອົາຈັກຄົນພີ່ຊ່າງຄົນພີ່ຢ່າໄປ ຂ້ອຍຍັງເສຍເຂົາ. ບໍ່ແມ່ນວ່າບໍ່ເຊື່ອ ກໍເຊື່ອ ເຊື່ອແຫຼະຈັ່ງຖືໄປພີ່ນ້ອງເອີຍ ແຕ່ວ່າມັນບໍ່ຂັງ. ຂອງເຮົາກໍນ້ອງແມວຢູ່ເຮືອນນະກະ. ແຕ່ກີ້ວັນນີ້ເປັນແມ່ກຸ້ງໄກ່ເດ້ພີ່ນ້ອງເອີຍເນາະ ໄປສັດໝາກກຸ້ງ ຫຼິ້ນໝາກກຸ້ງໄກ່. ຈີນມາຫຼິ້ນ ຈີນມາຫຼິ້ນນຳນີ້ ມັນລົງໄຕລະແສນ ໄຕລະ 500,000 ເນາະ ຄຸມຂະໝັບມ້ຽນ. ຢ້ານນະ ຢ້ານແຫຼະ ຕອນແລກກໍຢ້ານມັນ ບັດນີ້ມັນກິນເອົາ ກິນເອົາກໍຢ້ານມັນບັດນີ້. ເຫຼືອເງິນກ້ອນສຸດທ້າຍ 10 ປາຍລ້ານພີ່ນ້ອງເອີຍ ສູ້ກັບມັນ ສູ້ກັບຈີນທີ່ມາຫຼິ້ນກຸ້ງໄກ່ຫັ້ນນະ. ໂດຍ. ພິກຊ້າຍພິກຂວາ ກູລົງກຸ້ງໄກ່ກໍໄດ້ ພິກຫາມັນ ຢາກກິນມັນເດ້. ຕອນທ້າຍກໍໄດ້ກິນເງິນມັນ 10 ປາຍລ້ານຈົບເຈືອ. ຄືນເລີຍເນາະ. ເອີ ໄດ້ຄືນເສີຍ. ເປັນກຸ້ງໄກ່ອະ ຖ້າສົມມຸດວ່າຂ້ອຍຮູ້ສຶກຢາກ ຮູ້ສຶກໄດ້ ລີບຫີນໜີໂລດນະ. ເອີ ໃຜຄະແນນຫຼິ້ນຕໍ່ແລ້ວເສຍໄດ໋. ແມ່ນ ເພາະວ່າແມ່ເຂົາຮູ້ເຮົາເດ້ວ່າເຮົາມັກ. ເອີ ຮອບນີ້ມັນລົງເຕົ້າ ຮອບໜ້າຕ້ອງລົງໄກ່. ເຂົາພິກຫາບາດນີ້. ເຮົາຮູ້ແລ້ວຊະ ເຮົາບໍ່ຫຼິ້ນດອກ. ແມ່ນ ເຂົາກໍຫົວ ເຂົາກໍເກັ່ງຄືກັນ. ແມ່ນ ມີແຕ່ວ່າເຮົາຮູ້ສຶກວ່າ ເອີ ເຮົາໄດ້ແລ້ວນະ ເຮົາ ແຕ່ກີ້ ອອກເລີຍ. ແມ່ນ ພໍໄດ້ກຳໄລເລັກນ້ອຍ. ຄືແບບເວົ້າເລື່ອງໝາກກຸ້ງໄກ່ນີ້ນະ ການພະນັນຢູ່ ແຕ່ວ່າມັນບໍ່ຜິດກົດໝາຍເດ້ພີ່ນ້ອງເອີຍ ຢູ່ບ້ານບ່າວນິວເນາະ. ຫຼິ້ນກະຖືກຢູ່ ເອີ ກະຖືກຢູ່ ມັນບໍ່ຜິດກົດໝາຍ ມັນເປັນແບບການພະນັນແບບບໍ່ແມ່ນໄຮໂລນະ. ໄຮໂລກໍຍັງບໍ່ຜິດກົດໝາຍ ຕາມງານວັດແຖວບ້ານນອກກໍຍັງມີຢູ່ໄຮໂລເນາະພີ່ນ້ອງເນາະ. ແຕ່ວ່າໃນເມືອງອີ່ຫຼີກໍບໍ່ໄດ້ ໃນເມືອງແບບນະຄອນຫຼວງບໍ ສະຫວັນບໍນີ້ກໍບໍ່ໄດ້ ໄດ້ແຕ່ເຂດນອກ ແລະ ເຂດບ້ານເຮົານີ້ແຫຼະພີ່ນ້ອງເອີຍ. ເວົ້າງ່າຍໆ ມັນຍັງບໍ່ມີແບບໂຕໃຫຍ່ນະ ຄືແບບກາສິໂນບ້ານເຮົາກໍມີ ສະຫວັນເນາະ. ແມ່ນ ກາສິໂນບັກໃຫຍ່ນີ້ ຂ້ອຍຍັງບໍ່ເຄີຍເຫັນຈັກເທື່ອ ທີ່ຢູ່ແຈໃດ. ບໍ່ເຄີຍ. ສະຫວັນຣີສອດເດ້. ບໍ່ເຄີຍເດ້. ເອົ້າ ໄປຕິ່ງຫັ້ນ. ເອົ້າ ບ່ອນນັ້ນກໍອັນຫັ້ນນີ້ ວ່າສະຫວັນຣີສອດ ບ່ອນອັນທາງມັນຊິມີ ເຄີຍໄປຫຼິ້ນຢູ່ ແຕ່ວ່າບໍ່ໄປຫຼິ້ນໄຮໂລເດ້ພີ່ນ້ອງເນາະ ໄປຫຼິ້ນສວນນ້ຳ ເຄື່ອງຫຼິ້ນ ເຄື່ອງຫຼິ້ນ ພາຫຼານໄປຫຼິ້ນຢູ່. ເອົາ ກິນ ກິນ. ກ້ວຍນີ້ແຊບ ແຊບເລີຍ ໝາກກ້ວຍມັນຕິດ ກັບໝາກມີ້ ມັນຕິດເຫງືອກເຮົາ. ຂ້ອຍມັກກິນອັນໂຕເປັນຜັກລວມຖົງຂຽວນີ້. ບໍ່ ໂຕສູງໆ ເຮົາມັກ ໂຕຖົງໃຫຍ່ບໍ່? ໂຕກະຈຽບຫັ້ນນີ້ແຊບ ມັນໆດີ. ໂຕຂ້ອຍກິນນຳເຈົ້າຫັ້ນແຊບ. ເອີ ອັນນັ້ນແຫຼະ. ກະຍາວແລ້ວກະຈົກອອກມາ ປ້າທຸກ ໝາກຫຍັງ ໝາກຫຍັງເນາະ. ມີແຕ່ຍາວບໍ່ມາ ເພິ່ນເປັນໄຂ້ບໍ່ມື້ນີ້? ຄືບໍ່ມາ? ລາວເພິ່ນເປັນໄຂ້ ບໍ່? ມາແຕ່ເຊໂປນແຫຼະ. ແມ່ນ ແຕ່ບໍ່ຮູ້ວ່າເປັນຫຍັງແດ່ ເປັນໄຂ້ບໍ່ ນ້ອງເພິ່ນວ່າ. ກໍບໍ່ຮູ້ແນ່ຊັດດອກວ່າ. ຄືວ່າແຫຼະ ລົງມາແຕ່ເຊໂປນກັນເນາະ ລືມນ້ອງລືມນຸ່ງແລ້ວເນາະ. ເອີ ຝາກບອກເບິ່ງດູ. ຝາກເດີ ມາເດີ ມາເດີ ຂອງກິນຖ້າພຽບນີ້. ຂອງກິນຖ້າພຽບ. ແມ່ຖາມຫາໄດ໋. ໂອ້ຍ ໂອ້ຍ ໝໍນ້ອຍໆນີ້ເນາະ ໄມຂ້ອຍຍັງບໍ່ມີຢູ່ນີ້ ຫັກແລ້ວເລີຍເດ້. ງຽບໆ ວ່າຊັ້ນ. ແພງຢູ່ແມວຂ້ອຍ ແຕ່ມັນມັກອ້ອນ ແຕ່ບໍ່ລ້ຽງຈັກເທື່ອ. ຂະໜາດ ຂະໜາດ ພີ່ນ້ອງເອີຍ. ເຮົາເອົາເມືອລ້ຽງເຮືອນໄດ້ບໍ່ວະ? ໄດ້ແລ້ວ ແນວມັນຢູ່ ແມວມັນ ແນວມັນບໍ່ຢູ່ມັນໄປເລີຍ ໄປເດັ່ງໆໂລດ. ຂ້ອຍລ້ຽງກະແຕ ມັນເສຍໄຫ້ນຳມັນຫັ້ນນະ. ເອົາ ມັນມັກມາໄຕ່ແຂນ ລະໄປເຊໂນກໍຜ່ານໄປນຳເດ້ ມັນໄຕ່ເຂົ້າໝົດເຂົ້າແຂນເຮົາ. ເອີ ລະໄປນຳກັນ. ກະແຕໂຕເທົ່າໃດເຂົາຂາຍ? ເພາະອັນນ່າ ຄົນ ອັນນ່າ ໝູ່ແມ່ເຮົາ ນ້ອງແມ່ເຮົາແຫຼະ. ລະໄປປ່າລະເຫັນຮັງມັນ ລະງູຂຶ້ນໄປກິນມັນໂຕໜຶ່ງ. ອີກໂຕໜຶ່ງຖືກງູກັດແຫຼະ ມັນບາດໃນທ້ອງອີກໂຕໜຶ່ງແຫຼະ. ລາວໄດ້ມາສອງໂຕ ແລ້ວມື້ນະຫາມື້ຝົນຕົກ ແລ້ວກະແຕຫຼຸດອອກຈາກຄອກ ແລ້ວໝາມັນໄລ່ຄາບມາໃນປາກຫາ ດີແຕ່ມັນບໍ່ກິນ. ເພາະຫາໄລ່ຈັບເອົາ ຈົນເມື່ອຍ ຈົນຫອບ ເພິ່ນມາເຮືອນນະ. ໂດຍ ເຮົາລະຕື່ນເຊົ້າມາ. ຄັນຖາມອ້າຍວ່າຈະຊື້ມາເທົ່າໃດ? ບໍ່ຮູ້ເດ້ ໃຫ້ຟຣີ. ແບບເຂົາ ແບບເກັບໄດ້. ແບບເກັບໄດ້ແລ້ວ ບັດນີ້ເຂົາມາເຫັນ ແລ້ວເຂົາກໍວ່າ ຢາກລ້ຽງກໍລ້ຽງເອົາໂລດຫັ້ນນະ. ແລ້ວກໍເລີຍລ້ຽງເອົາ ເພາະວ່າເຮົາແພງເດ້. ອ້າຍນະເຄີຍຊື້ໜູແຣັບເຕີ ແຮມສະເຕີ ໜູແຮມສະເຕີ ມາລ້ຽງ ແຮມສະເຕີ ຕອນເຂົາຂາຍຢູ່ບຸນທາດພະນົມຫັ້ນນະ. ເປັນຕາລ້ຽງໄອ້ໜູກໍແບບມັນຢູ່ໃນພື້ນທີ່ໃນກ່ອງຈັ່ງຊີ້ນະ. ຊື້ຄູ່ລະ 3000 ປາຍນີ້ແຫຼະພີ່ນ້ອງ ມາຕາຍເບິດ. ເຫັນບໍ່ກ່ອງຫັ້ນ? ຢາກລ້ຽງຢູ່ ແຕ່ກໍລ້ຽງຕົວເອງຊິບໍ່ລອດ. ເພາະວ່າຊ່ວງນັ້ນໄປເດ້ ບໍ່ໄດ້ຢູ່ບ້ານ ເອົາມັນໄປໃນອັນເປີດຮ້ານປຸ້ງນຳ. ໂດຍ ຕາຍ. ມັນຕື່ນສຽງເພງກໍບໍ່ປານນັ້ນເນາະ. ຕື່ນສຽງປຸ້ງແຕກກໍພໍແຮງ. ໂຕກະແຕນມັກກິນມ່ວງເດ້. ຄິດຮອດມັນ. ເລົ່າເລື່ອງຄວາມຫຼັງ. ຍັງຢາກ ໄປເລີຍເດ້ເນາະ ໄປດອກ. ຍັງຊື້ມາ ຍັງຢູ່ ຍັງໄປບ້ານໂພນສິມຢູ່ ພໍ້ສາວງາມວ່າຊັ້ນ. ເສັດໂລດບັດນີ້. ດຸຄັກ. ເຫັນນ້ອງເພິ່ນດຸຕິບໍ? ໝໍລາວວຽດ. ຮະ? ໄປໂຮງໝໍລາວວຽດ. ບີເປັນຫຍັງ? ເຈັບຫົວ. ບີເຈັບຫົວ. ດຽວຊິພາບີໄປໂຮງໝໍລາວວຽດໄປກ່ອນ ເພາະວ່າເຈັບຫົວແຮງ. ເບິ່ງກ່ອນວ່າຊິໄດ້ອັນແວ່ຫາເພື່ອນຢູ່ບໍ່. ໂຮງໝໍລາວວຽດ ນີ້ ເຊໂນນີ້. ໃຊ່ ບໍ່ ຂ້ອຍຢ້ານມາພີ້ແຫຼະ ເພາະວ່າເຂົາຢູ່ບ້ານນັ້ນນະເດ້. ບ້ານຫຍັງ? ທາງເຂົ້າບ້ານທາດ. ແມ່ນບໍ່? ເຂົາຕ້ອງແລ່ນມາພີ້ ເຂົາບໍ່ແລ່ນໄປພຸ້ນ. ມື້ເວັນນີ້ເວົ້າຢູ່ວ່າເຈັບຫົວ ເຈັບຫົວ ເຂົາກໍເອົາຢາໃຫ້ກິນ. ໂທມາເລີຍ. ບໍ່? ຮັລໂຫຼ ເປັນຈັ່ງໃດທ່ານນະ? ໂດຍ ໂດຍ ຍິງຖ່າຍຄລິບຢູ່. ຢູ່ເຮືອນນີ້ແຫຼະ ບ່າວນິວກໍຢູ່ເຮືອນນີ້ແຫຼະ ກຳລັງຖ່າຍຄລິບຢູ່. ນິວມາຜູ້ດຽວ? ແມ່ນ. ເປັນແນວໃດ ຢູ່ ເປັນແນວໃດ? ກຳລັງເມືອ ກຳລັງອອກເມືອ ກໍຫາກໍກຳລັງຮອດອັນນີ້ ຮອດຊື່ ຫາກໍອອກເມືອນາເຕີຍ ຫາຮອດນາເຕີຍ. ເປັນຈັ່ງໃດແດ່? ດຽວຊິພາໝໍບີອັນໄປໂຮງບານກ່ອນ ໄຂ້ຂຶ້ນແຮງ ໄຂ້ຂຶ້ນນະ ໄຂ້ຫວັດບໍ່ຈັກນະ. ຢ້ານ ແຕ່ຈັ່ງວ່າໄຂ້ຫຼົງປ່ານີ້ກໍບໍ່ແຮງ ໄຂ້ຫຼົງປ່າ ປ່າກໍຊົ່ວໂມງໜຶ່ງ. ຜູກແຂນເອົາແດ່ເດີ ຢ້ານອັນນະ ຂວັນເສຍເບິດເລີຍ. ຢ້ານຂວັນອ່ອນນະ. ໂອເຄ ໂອເຄ ດຽວພຸ້ນແຫຼະ ໄປຄລີນິກລາວວຽດ. ໂດຍ ໂດຍ ຟັງເບິ່ງ ຄັນວ່າມັນບໍ່ເດິກບໍ່ຫຍັງ ກໍດຽວຊິກັບເມືອເຮືອນ. ໂດຍ ຄັນມັນເດິກແລ້ວກໍອອກເມືອເລີຍ. ໂດຍ ເອົາ ເຊົາໄວໆ ບໍ່ເປັນຫຍັງກໍດີແຫຼະ. ເຈົ້າ ເຈົ້າ. ໄດ້ບໍ່ບັດ ໄຂ້ຊ້ຳເນາະ ໂອ້ຍ ຢ້ານຫຼົງປ່າ ຫຼົງປ່າ 1 ຊົ່ວໂມງພີ່ນ້ອງ. ເອົາໄປຫຍັງປ່າ? ອັນໄປຫາ ໄປຫາເຂດໃໝ່ຫັ້ນແຫຼະ. ບໍ່ແມ່ນ ເຂດເກົ່າ ເຂດເກົ່າບໍ່? ແມ່ນ ແຕ່ວ່າບໍ່ໄດ້ເຂົ້າໄປຫາລາວເຫິງແລ້ວ ອີ່ຕົນລະ. ທາງເຂົ້າໄປປ່າແມ່ນບໍ່? ແມ່ນ ຂ້ອຍຍັງເຄີຍຫຼົງຜູ້ດຽວເລີຍຂ້ອຍນະ. ແມ່ນບໍ່? ແມ່ນ. ເປັນຕາຢ້ານບໍ່ທາງ? ຂ້ອຍຫຼົງຜູ້ດຽວປະມານ 30 ນາທີ. ເຈົ້າຍັງໄຄ 30 ນາທີ ອັນນີ້ 1 ຊົ່ວໂມງນີ້. ຜູ້ດຽວກັບສາມຄົນ. ໄປຊ່ວງຫົວແລງອີກ ເອົາ ຈະເບິ່ງຂ້ອຍ ແລງຄືກັນຂ້ອຍກໍ ຊ່ວງ 4-5 ໂມງຂ້ອຍເຂົ້າຜູ້ດຽວນະ. ໂອ້ຍວ່າ ເນັດກໍບໍ່ມີ. ຂວັນອ່ອນ ຢ້ານຂວັນເພິ່ນອ່ອນເສຍ. ເອົາຜ້າຜູກແຂນໄປບໍ່? ຈັ່ງວ່າ ເອົາໄວ້ຜູກແຂນ ໄປຜູກເອົາ. ຜູກເອີ້ນຂວັນນະ ອັນນັ້ນກໍບໍ່ໄດ້ຢ້ານຫຍັງໃດ ອັນນັ້ນກໍ ໄປເດັ່ງໆ ຄັນວ່າໄປຫັ້ນ. ນ້ອງໂບຮ້າຍແລ້ວ ເປັນຫ່ວງ. ດ້ວຍຄວາມເປັນຫ່ວງເດ້. ເປັນຫ່ວງລະບໍ່? ໄປໜຶ່ງ. ແມ່ນແລ້ວ. ມື້ເວັນນີ້ກໍເອົາຢາໃຫ້ກິນແລ້ວສອງເມັດ ແລ້ວກໍກິນອັນນ້ຳອີ່ຫຍັງກໍ ໂອລາລິດ. ສະເພາະເຫັນຢູ່ໂອລາລິດ ໃຜວ່າບໍ່ແມ່ນຂອງເອື້ອຍນະ ເອື້ອຍກໍເຊົາໄຂ້. ນະ ມີແຕ່ເພິ່ນມາໂຮງໝໍລາວວຽດແລ້ວຈັ່ງວ່າກັນ. ແມ່ນ. ກະນຳໄປໃຫ້ມັນເຮົາກະ ແມ່ນ ຂີ່ລົດຈັກໄປ ບໍ່ເອົາລົດມາມື້ນີ້ ບໍ່ມີເງິນເຕີມນ້ຳມັນ. ເອົ້າ ເອົ້າ ງົບໝົດແລ້ວເດ້ ຊື້ນ້ຳໄປແຈກມື້ເຊົ້ານີ້ກໍໝົດ 300,000 ປາຍ. ບໍ່ແມ່ນຕັ້ງເວົ້າເດ້ ລົດເຈົ້າກໍບໍ່ໄດ້ກິນນ້ຳມັນ. ຄືເຮົາຂີ່ໄປອັນນະ ທ່າຫຼັງເມືອບ້ານນະ ບໍ່ຮອດລ້ານຊ້ຳເດ້. ລົດຫຍັງ? PCX ຄືກັນ. ອ້າຍບໍ່ຂີ່ PCX ອ້າຍຂີ່ລົດໃຫຍ່. ໂອ້ຍ ເຈົ້າຊາເວົ້າລົດຈັກ. ອ້າຍຂີ່ລົດໃຫຍ່ໄປ ເຊົ້ານີ້ນ້ຳມັນໝົດເທົ່າໃດ 500,000 ປາຍພຸ້ນ. ກະຢ່າມັນພີ່ນ້ອງເອີຍ ໃຈມັກເດ້. ຄວາມສຸກຂອງເຮົາເປັນແນວນັ້ນນະນະ ມັນບໍ່ແມ່ນ ຄວາມສຸກບໍ່ຄືກັນນັ້ນແຫຼະ ເວົ້າງ່າຍ. ແຕ່ຊ່ວຍຄົນລະມ່ວນທາງວັນນີ້ນະ ທີມງານນີ້ແບບມັກນະ ສະໄຕນີ້ມັນຈະໄປກັນໄດ້ພີ່ນ້ອງເອີຍ. ໄປ ໂອເຄພີ່ນ້ອງເອີຍເນາະ ນ້ອງໂບກະເລີ່ມແລ້ວ ຢູ່ບໍ່ເປັນແລ້ວ ກົ້ນອອກຄວັນແລ້ວ ຢາກໄປແລ້ວ ໄປຫາແລ້ວ. ພີ່ນ້ອງເອີຍ ໄປເບິ່ງລໍລຸ້ນນຳກັນວ່າ ພາວະນາບໍ່ໃຫ້ເປັນໜັກຫັ້ນແຫຼະພີ່ນ້ອງເອີຍເນາະ ໃຫ້ໄປສັກເບິ່ງສັກຢາ ກໍຢາກໃຫ້ພັກຜ່ອນ ແລ້ວກໍບໍ່ໃຫ້ເປັນໜັກນະ. ຄືວ່າເວັນໆນີ້ຍັງດີຢູ່ ເວັນ ໂດຍ ເວົ້າບໍ່ໄດ້ ຄົນເປັນເມື່ອຍໄດ້ຍ່າງ. ເມື່ອຍອີ່ຫຼີ ມື້ນີ້ກໍເມື່ອຍ. ໂອ້ ປະມານຫຼັກໜຶ່ງ ຄະແນນວ່າຈື່ທາງໄດ້. ເກືອບຫຼັກ. ຍ່າງເຂົ້າໄປບໍ? ບໍ່ ແມ່ນ ບັດຕອນຍ່າງເຂົ້າໄປແລ້ວ ເຮົາຍ່າງອອກມາບໍ່ຈື່ທາງຊະບໍ່ເລີຍແຫຼະ ແບບມັນເປັນແນວໃດ? ເວົ້າງ່າຍທາງປ່າມັນຫຼາຍແຊັກ ມັນສ່ວນຫຼາຍມັກຫຼົງນະໃນສາມແຍກໂຕນັ້ນ. ອ້າຍກໍຫຼົງໃນສາມແຍກນັ້ນ. ເພາະວ່າມັນມີແຍກປຶບ ແລ້ວກໍແຍກຕິດໆກັນຫັ້ນນະ ແລ້ວມັນບໍ່ຮູ້ວ່າແຍກໃດບັດ ເປັນຊອຍ ມັນກໍເລີຍຊິເປັນແຍກໆນ້ອຍໆ ແມ່ນບໍ່? ແມ່ນ ແລ້ວບັດນີ້ລົດນະ ຕ້ອງໄດ້ຈອດຢູ່ດິນຈັດສັນພີ້ບັດ ຈອດໄກເລີຍເນາະ. ລົດເສຍໄປ ເພື່ອຊິຍ່າງແຕ່ລົດໄປຮອດປ່ານີ້ກໍປະມານ 200-300 ແມັດແຫຼະນະ. ຈັ່ງໄດ້ຍ່າງເຂົ້າປ່າເຂົ້າດອນອີກບັດ. ເຂົ້າໄປບັດໜ້າກະຫາຫຍັງໄປຜູກກັນແຖວຍ່າງນີ້ ພໍໄດ້ຈື່. ໂດຍ ໄປ ໂອເຄພີ່ນ້ອງເອີຍ ໄປລໍຟັງຂ່າວ ແລ້ວພີ່ນ້ອງ ຂໍໃຫ້ເປັນຂ່າວດີເດີພີ່ນ້ອງເດີ. ໂດຍ ສະບາຍດີ. ສະບາຍດີ.